ଫ୍ରେଣ୍ଡସ୍, ଫାଇନାଲି ପହଞ୍ଚି ଗଲୁ ସୀମାଞ୍ଚଳ ଟେମ୍ପଲ୍, ନରସିଂହ ଭଗବାନ ଯେନ୍ ଅଛନ୍। ତ ଫ୍ରେଣ୍ଡସ୍, ତ ଯିବା ଏବେ ଦର୍ଶନ। ତ ଭାଇ, ମନସ୍କାମନା ଗୁଟେ ପୂର୍ଣ୍ଣ ହେଲା ହୋ ଭାଇ। ବହୁତ ଦିନ ଆସବି ଆସବି ବୋଲିକରି ଆସି ନି ପାରଥି, ତ ଆଜି ଆଇଛେଁ। ତ ଫ୍ରେଣ୍ଡସ୍, ଯିବା ଚାଲ। ତ କେନ୍ତା ସିନ୍ ଫିନ୍ କେନ୍ତା ଅଛେ ତମକେ ଦେଖଉଛେଁ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଯିବା ଚାଲ ଭଗବାନକେ ଦର୍ଶନ କରି। ତ ଫ୍ରେଣ୍ଡସ୍, ମୁଇଁ ଯାଉଛେଁ ବର୍ତ୍ତମାନ ଟେମ୍ପୁରେ, ଦେଖୁଛନ୍ ଟେମ୍ପୁରେ ମୁଇଁ। ତ ଏଟା ଅଛି ଟେମ୍ପୁରେ। ତ ଫ୍ରେଣ୍ଡସ୍, ବିଶାଖାପାଟଣାରୁ ଆସିଗଲୁ ସୀମାଞ୍ଚଳ ଯିବା କାଜେ, ଦେଖିପାରୁଥିବ। ତ ଇ ପାଖୁ ଏବେ ବସ୍ରେ ଯିବାର୍ ପଡ଼ବା। ତ ଫ୍ରେଣ୍ଡସ୍, ବର୍ତ୍ତମାନ ଅଛି ଏଟା ବସ୍ରେ, ଦେଖିବ ବସ୍ରେ ଯାଉଛୁ ଏଟା ସୀମାଞ୍ଚଳ। ତ ଫ୍ରେଣ୍ଡସ୍, ପହଞ୍ଚି ଗଲୁ ସୀମାଞ୍ଚଳ, ଦେଖିପାରୁଥିବ। ଏଟା ବସ୍ରେ ବର୍ତ୍ତମାନ ଏଟା ଆସିଲୁ। ତ ସେ ଜାଗା ବର୍ତ୍ତମାନ ଏଠି ଯାଉଛୁ, ଦେଖୁଛ, ମଝିରେ ଚକି ଚକି ବାହାରେ ଚପଲ ରଖିକରି ଯାଉଛୁ। ଏଇଟା ଦେଖୁଛ ଭାଇରେ, ହଜାର ହଜାର ଲୋକ ଆସିଛନ୍, କେତେ ଚପଲ ଗଦା ଅଛି, ଦେଖ, ଗଦେ ଗଦା ଚପଲ। ତ ଚାଲ ଫ୍ରେଣ୍ଡସ୍, ଯିବା, ଏବେ ଉପରକେ ଯିବା ଆଉ ଯିବା। ତ ବର୍ତ୍ତମାନ ଏଇଟା ପାହାଚ ଚଢୁଛୁ, ଦେଖୁଛ। ଓ ଭାଇ, ଖ୍ୱାହିଶ ଗୁଟେ ପୁରା ହେଲା ହୋ। ବହୁତ ଦିନ ଆସବି ଆସବି ବୋଲୁଥିଲି, ଆସି ନି ପାରଥି। ସୀମାଞ୍ଚଳ ଫାର୍ଷ୍ଟ ଟାଇମ୍ ଆସଲି। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆସିଗଲୁ ନରସିଂହ ଭଗବାନଙ୍କ ମନ୍ଦିର। ଦେଖିପାରୁଥିବ, ଦିଶୁଛି ଉପରେ, ସାଇଡ୍ ନା ଦିଶୁଛି ହୋ। ଦେଖି ତ ପାରୁଥିବ, ଏଇ ନରସିଂହ ବି କେନ୍ତା ଅଛି। ଭାଇ, କେତେ ବିଜୟ କରି ଏଇଟା। ତ ଏବେ ଯିମା ଉପରକେ, ଭଗବାନକେ ଦର୍ଶନ ଫର୍ଶନ କର୍ମା ଆଉ ଯିବା ଆଉ। ତ ସିନ୍ ଫିନ୍ କେନ୍ତା ଅଛି, କେନ୍ତା ବନେଇଛନ୍, ତ ଚલો ଫ୍ରେଣ୍ଡସ୍, ଦେଖମା। 22 ପାହାଚ ଚଢ଼ିବାକୁ ପଡୁଛି ରେ ଭାଇ ରେ। ତ ଫ୍ରେଣ୍ଡସ୍, ଉପରକେ ଆସି ସାରିଲୁନ ଆଉ ଉପରକେ ଯିବାର ପଡ଼ବା ତା। ତ ଦେଖୁଛ, ହଜାର ହଜାର ଲୋକ ଆଇଛନ୍ ହୋ। ଗାଡ଼ି ମାନେ ବି ଯେତେ ଆସିଛେ। ତ ଫ୍ରେଣ୍ଡସ୍, ଏବେ ଯିବା ଉପରକେ। ତ ଫ୍ରେଣ୍ଡସ୍, ଫାଇନାଲି ପହଞ୍ଚି ଗଲୁ ସୀମାଞ୍ଚଳ ଟେମ୍ପଲ୍, ନରସିଂହ ଭଗବାନ ଯେନ୍ ଅଛନ୍। ତ ଫ୍ରେଣ୍ଡସ୍, ତ ଯିବା ଏବେ ଦର୍ଶନ କରି, ଭଗବାନକେ ଦର୍ଶନ କରି ଯିବା। ତ ଭାଇ, ମନସ୍କାମନା ଗୁଟେ ପୂର୍ଣ୍ଣ ହେଲା ହୋ ଭାଇ। ବହୁତ ଦିନ ଆସବି ଆସବି ବୋଲିକରି ଆସି ନି ପାରଥି, ତ ଆଜି ଆଇଛେଁ। ତ ଫ୍ରେଣ୍ଡସ୍, ଯିବା ଚାଲ। ତ କେନ୍ତା ସିନ୍ ଫିନ୍ କେନ୍ତା ଅଛି ତମକେ ଦେଖଉଛେଁ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଯିମା ଚାଲ ଭଗବାନକେ ଦର୍ଶନ କରି। ଭିତରକେ ଆସି ସାରିଲିନେ, ତ ଏଇଟା ଯାଉଛେଁ ଭିତରକେ। ତ ପୁରା ସାମନାକେ ଯାଉଛେଁ ଏଇଟା। ଲୋକମାନେ ବି କେନ୍ତା ଦର୍ଶନ କରବାକେ ଯାଇଛନ୍ ଏଇଟା ସବୁ ଦେଖିପାରୁଛ। ତ ଯିବା ଫ୍ରେଣ୍ଡସ୍, ଭିତରକେ ପହଞ୍ଚି ଗଲୁ ନା ଦେଖୁଛ। ଇଆଡ଼େ ସିନ୍ ଫିନ୍ ବି ବହୁତ ଭଲ ଲାଗୁଛେ, ସଫା ସୁତର ବି ବହୁତ ଭଲ କରିଛନ୍। ତ ଏଇଟା ହେଲା ମନ୍ଦିର। ତ ଏବେ ଭିତରକେ ଯିମା, ସିଆଡ଼େ ଟିକେଟ୍ କରୁଛନ୍, ସିଆଡ଼େ ଟିକେଟ୍ କରିକି ଯିବାର ପଡ଼ବା ଲାଗ୍ସି। ତ ମୁଇଁ ବି କହି ନି ପାରେ, ଗଲେ ଏକା ଜାନବି, ସିଆଡ଼କେ ନାଇଁ ଯିବାର ତା ଦେଖୁଛ। ତ ଫ୍ରେଣ୍ଡସ୍, ଯିବା ଚାଲ। ସିଆଡ଼େ ଆସିଗଲା ଟିକେଟ୍ କାଉଣ୍ଟର ଦେଖୁଛ, ଗୁଟେ ଜଣକେ 300 ଟଙ୍କା ଲେଖା ହେଇଛେ, ଜଣକେ 300-300 ଟଙ୍କା ଟିକେଟ୍ ଲାଗୁଛନ୍। ତ ତଥାପି ସେ ଟିକେଟ୍ ମିଲବାର୍ ନାଇଁ, ଆଶା କମ୍, ଯେତେ ଲୋକ୍ ହେଇଛନ୍ ଯେ ବହୁତ ଲେଟ୍ ଲାଗ୍ବା ଯିବାକେ ଭାଇ। ଭଗବାନକେ ଦର୍ଶନ କରବାର୍ ଅଛି, 300 ଟଙ୍କା ଟିକେଟ୍ କରିକି ଦର୍ଶନ କରବ। ତ ଆସିକରି ବହୁତ ଭଲ୍ ଲାଗୁଛେ ବୁଲାଚଲା କରି କରି। ତ ଭିତରକେ ଯେଇ ନି ହୁଏ ଖାଲି। ବହୁତ ଲେଟ୍ ଲାଗ୍ବା, ଯେହେତୁ ନାଇଁ ଯିମୁ ବୋଲଛେଁ, ଦେଖୁଛ। ଫ୍ରେଣ୍ଡସ୍, ଦେଖିପାରୁଥିବ ପୁରା ପାଖ୍କେ ଖେଟି ଗଲି, ଯେନ୍ତା କି ଭଗବାନଙ୍କର ମନ୍ଦିର ସାମ୍ନା ଦେଖିପାରୁଥିବ। ଏଟା ସାମ୍ନାରେ ଅଛେଁ ମୁଇଁ ବର୍ତ୍ତମାନ, ଏଇଟା ସୁଟିଂ କରୁଛେଁ। ତ ଭିତରକେ ତ ମୋବାଇଲ ଆଲାଉ ନିସି, ବାହାରେ ଟିଭି ପଳେଇ ଦେଇଛି। ତ ଭିତରଟା ସିନ୍ ଦେଖେ ନି ହୁଏ ନା, ତ ବାହାରୁ ଏକା ଯାହା ଦେଖବାଟା ଦେଖେ ହେବା। ତ ଭଗବାନକେ ଦର୍ଶନ କରିକି ଯିବା ଆଉ। ତ ଭଗବାନଙ୍କର ଯିବାକେ ଯେ ସିଢ଼ି ଆଉ ସେଆଡ଼େ ବି ଯିବାର ରାସ୍ତା ଅଛି ସେଟା। ଏଇଟା ସେ ମିଡ଼ିଲ୍ ଆଉ ସେଆଡ଼େ। ତ ଏତ୍କି ଆସିକରି ବି ଦେଖିନୁ ମନ୍ଦିରକେ ଆଉ ଭଗବାନକେ ଦର୍ଶନ କରିଛୁ, ବହୁତ ଆନନ୍ଦ ଲାଗୁଛେ, ଦେଖୁଛ। ଭଗବାନଙ୍କର ପ୍ରସାଦ ନେଇଯିବାର ଏଇଟା ଲାଇନ୍ ଲାଗିଛି। ପ୍ରସାଦ ଲାଗି ଏଇଟା ଲାଗୁଛି। ତ ଫ୍ରେଣ୍ଡସ୍, ଭଗବାନକେ ଏତ୍କି ପାଖନ୍ ଦେଖିକରି ବହୁତ ଆନନ୍ଦ ଲାଗୁଛେ, ବହୁତ ଖୁସି ଲାଗୁଛେ। ତ ଆପଣମାନେ ବି ଆସନ୍, ବହୁତ ଏନ୍ଜୟ କରବା ଆଉ ବହୁତ ସିନ୍ ଫିନ୍ ବି ବହୁତ ଅଛେ। ଆଉ ତାକେ ଯାଇକରି ଦର୍ଶନ କରବ ଭଗବାନକେ। ଦେଖିପାରୁଥିବ ପୁରା ପାଖନ୍ ଅଛେ ହୋ। ବହୁତ ମଜା ଲାଗୁଛେ ଭାଇ। ଖ୍ୱାହିଶ ଗୁଟେ ପୁରା ହେଲା, ଆସବି ଆସବି ବୋଲିକରି ନାଇଁ ଆସିଥିଲି। ନରସିଂହ ଭଗବାନକେ ଦର୍ଶନ କରିକରି ଆଜି ମନଟା ପୁରା ହାଲକା ହେଇକରି ଆନନ୍ଦ ଲାଗଲା। ତ ଫ୍ରେଣ୍ଡସ୍, ବର୍ତ୍ତମାନ ଏଇଟା ଭଗବାନକେ ଦର୍ଶନ କରି ସାରିକରି ଏଇଟା ଯାଉଛୁ ନା, ଦେଖୁଛ? ଦେଖୁଛ? ତ ଦେଖିପାରୁଥିବ ଏଇଟା ମନ୍ଦିର ଦିଶୁଛି। ତ ଫ୍ରେଣ୍ଡସ୍, ଏଇଟା ଯାଉଛୁ ବର୍ତ୍ତମାନ। ତ ବାହାରକେ ଆସି ସାରିଲୁ। ତ ଏଇଟା ଆଉ ପହଞ୍ଚ ଉତରିକରି ଆଉ ତଲକେ ଯିମୁ। ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଯିବା ଚାଲ ଆଉ। ତ ଫ୍ରେଣ୍ଡସ୍, ଫାଇନାଲି ପହଞ୍ଚି ଗଲୁ ତଲକେ, ଭଗବାନଙ୍କର ଦର୍ଶନ କରି ସାରିଲୁ ଆରୁ ବୁଲାବୁଲି କଲୁ ଆରୁ ତଲକେ ଆସି ସାରିଲୁ, ଏବେ ବସ୍ରେ ଯିମୁ। ଖାଲି ଭିତରେ ଖାଲି ବହୁତ ଭଲ୍ ସିନ୍ ଅଛେ, ବାହାରେ କାଣା ସିନ୍ କିଛି ହେତ୍କି ଖାସ୍। ବସ୍ ବି ଲାଗିଗଲା, ଯିବା। ବସ୍ ଆସିଗଲା। ତ ଫ୍ରେଣ୍ଡସ୍, ଯିବା। ତ ଫ୍ରେଣ୍ଡସ୍, ଆପଣମାନେ ବି ଆସନ୍ ଆଉ ବୁଲନ୍, ଭଗବାନକେ ଦର୍ଶନ କରି କରି ଯାନ୍। ଦେଖୁଛ, ତ ବହୁତ ଆନନ୍ଦ ଲାଗୁଛେ। ତ ଫ୍ରେଣ୍ଡସ୍, ଏନ୍ତି ଏନ୍ତି ମୋର୍ ନ୍ୟୁ ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର ଆର୍ କମେଣ୍ଟରେ ଲେଖି କରି ଜାଣ। ତ ନେକ୍ସଟ ଭିଡ଼ିଓ ମିଲମା ଫ୍ରେଣ୍ଡସ୍, ବାଏ।